ᱯᱨᱚᱥᱟᱥᱚᱱ ᱨᱮ ᱦᱮᱡ ᱠᱟᱛᱮ ᱡᱟᱦᱟᱸ ᱞᱮᱠᱟ ᱠᱚ ᱟᱠᱚᱣᱟᱜ ᱡᱟᱦᱟᱸ ᱯᱟᱹᱨᱥᱤ ᱠᱚ ᱦᱟᱨᱟ ᱵᱩᱨᱩ ᱦᱚᱪᱚᱭᱮᱫᱼᱟ, ᱩᱱᱠᱩ ᱪᱮᱫ ᱞᱮᱠᱟ ᱠᱚ ᱫᱟᱲᱮᱭᱟᱜ ᱠᱟᱱᱟ, ᱟᱵᱚ ᱪᱮᱫᱟᱜ ᱵᱟᱵᱚ ᱫᱟᱲᱮᱭᱟᱜ ᱠᱟᱱᱟ? ᱟᱵᱚ ᱫᱚ ᱩᱱᱟᱹᱜ ᱥᱮᱫᱟᱭ ᱠᱷᱚᱱ ᱢᱮᱱᱟᱜ ᱟᱠᱟᱫ ᱵᱚᱱᱟ, ᱞᱚᱜᱚᱱ ᱛᱮ ᱦᱩᱭᱩᱜ ᱨᱮᱱᱟᱜ ᱠᱟᱛᱷᱟ, ᱪᱮᱫ ᱠᱷᱟᱹᱛᱤᱨ ᱵᱟᱝ ᱦᱩᱭᱩᱜ ᱠᱟᱱᱟ? ᱚᱱᱟ ᱨᱮᱱᱟᱜ ᱱᱚᱣᱟ ᱵᱤᱪᱟᱹᱨ ᱫᱚ ᱛᱟᱵᱚᱱ ᱱᱚᱣᱟ ᱟᱵᱚ ᱡᱩᱣᱟᱹᱱ ᱠᱚ ᱪᱮᱛᱟᱱ ᱨᱮ, ᱡᱩᱣᱟᱹᱱ ᱠᱚ ᱟᱵᱚ ᱱᱚᱰᱮ ᱥᱚᱦᱚᱡᱳᱜᱽ ᱵᱟᱵᱚᱱ ᱮᱢᱮᱫᱼᱟ, ᱡᱩᱣᱟᱹᱱ ᱠᱚ ᱵᱟᱵᱚᱱ ᱞᱟᱦᱟᱜ ᱠᱟᱱᱟ᱾ ᱡᱟᱦᱟᱸ ᱪᱮ ᱢᱮᱱᱫᱚ ᱟᱨᱦᱚᱸ ᱱᱚᱣᱟ ᱠᱟᱛᱷᱟ ᱜᱮ ᱞᱟᱹᱭ ᱠᱮᱜᱼᱟ, ᱮᱴᱟᱜ ᱥᱟᱶᱦᱮᱫ ᱨᱮ ᱡᱟᱦᱟᱸ ᱞᱮᱠᱟ ᱢᱮᱱᱫᱚ ᱰᱤᱡᱤᱴᱟᱞᱟᱭᱡᱮᱥᱚᱱ ᱠᱚᱨᱟᱣ ᱟᱠᱟᱱᱟ, ᱰᱤᱡᱤᱴᱟᱞᱟᱭᱡᱮᱥᱚᱱ ᱞᱮᱠᱟᱛᱮ ᱡᱟᱦᱟᱸ ᱞᱮᱠᱟ ᱪᱟᱞᱟᱜ ᱠᱟᱱᱟ, ᱟᱵᱚᱣᱟᱜ ᱚᱱᱠᱟ ᱦᱩᱭᱩᱜᱼᱟ, ᱦᱩᱭ ᱫᱟᱲᱮᱭᱟᱜᱼᱟ᱾ ᱡᱩᱣᱟᱹᱱ ᱠᱚᱵᱚᱱ ᱪᱮᱸᱜᱷᱟ ᱞᱮᱱᱠᱷᱟᱱ, ᱡᱩᱣᱟᱹᱱ ᱠᱚᱵᱚᱱ ᱜᱚᱲᱚ ᱵᱚᱱ ᱮᱢ ᱞᱮᱠᱷᱟᱱ ᱫᱚ ᱚᱱᱟ ᱠᱟᱹᱢᱤ ᱦᱚᱸ ᱟᱹᱰᱤ ᱞᱚᱜᱚᱱ ᱛᱮ ᱞᱟᱦᱟᱜᱼᱟ ᱟᱨ ᱥᱟᱶᱦᱮᱫ ᱨᱮᱱᱟᱜ ᱦᱟᱨᱟ ᱵᱩᱨᱩ ᱧᱮᱞᱚᱜᱚᱜᱼᱟ᱾ ᱡᱟᱭᱦᱳᱠ, ᱟᱹᱰᱤ ᱟᱹᱰᱤ ᱥᱟᱨᱦᱟᱣ, ᱟᱹᱰᱤ ᱫᱟᱢᱟᱱ ᱠᱟᱛᱷᱟ ᱠᱤᱱ ᱞᱟᱹᱭ ᱠᱮᱫᱟ᱾ ᱤᱱᱟᱹ ᱛᱟᱭᱚᱢ ᱛᱮ ᱱᱚᱰᱮ ᱨᱚᱲ ᱞᱟᱹᱜᱤᱫ ᱫᱟᱣ ᱤᱧ ᱮᱢᱟᱭ ᱠᱟᱱᱟ ᱱᱚᱣᱟ ᱠᱚᱞᱮᱡᱽ ᱨᱮᱱ ᱜᱟᱞᱚᱪᱤᱭᱟᱹ, ᱞᱮᱠᱪᱟᱨᱟᱨ ପରେଶ ଚନ୍ଦ୍ର ଦାସ, ସାଂସ୍କ୍ରିଟ ଡିପାର୍ଟମେଣ୍ଟ। ମୁଁ ତାଙ୍କୁ ଅନୁରୋଧ କରିବି, ସାନ୍ତାଳୀ ସାହିତ୍ୟର ଉନ୍ନତିକରଣ କିଭଳି ଭାବରେ ହେଇପାରିବ ଏବଂ ଯେମିତି କଲେଜରେ ଏଠି ଛାତ୍ରମାନଙ୍କୁ କିଭଳି ଭାବରେ ସାନ୍ତାଳୀ ସାହିତ୍ୟର ବା ସାନ୍ତାଳୀ ସାହିତ୍ୟ କିଭଳି ଭାବରେ ଡେଭଲପ ହେଇପାରିବ, ସେ ଉଦ୍ଦେଶ୍ୟରେ କିଛି ବକ୍ତବ୍ୟ ରଖିବେ ସାର୍। ପୁରା ଓଡ଼ିଆରେ କହିବି, ଆମ ବାକି ରହୁଛି। ଏତେ ବରେଣ୍ୟ ମାନେ ଜ୍ଞାନୀମାନଙ୍କ ଶୀଘ୍ର ଜ୍ଞାନ ଆରମ୍ଭ କରିଥିବା ବ୍ୟକ୍ତିଙ୍କ ପାଖରେ କିଛି ଜାଣିନି, ସେ ହେଉଛି ଭାଷା ବିଷୟରେ। ତ ପୁରା ଓଡ଼ିଆରେ କହିବି। ତେଣୁ ବେଦ ମନ୍ତ୍ର ଟିକେ ଉଚ୍ଚାରଣ କରିକି ଅଗ୍ନି ପ୍ରଜ୍ୱଳିତ ହେଉଛନ୍ତି। ତେଣୁ ସେ ଅଗ୍ନିକୁ ଆଧାର କରି ମନ୍ତ୍ରଟି ଉଚ୍ଚାରଣ କରିବି। ॐ अग्निमीळे पुरोहितं यज्ञस्य देवमृत्विजं होतारं पद्मधातमम्। ଏବେ ଆପଣ ବୁଝି ଦେଉଛି ତାର। ବୈଦିକ ଋଷି ପ୍ରଥମେ ଅଗ୍ନି ଦେବତାଙ୍କୁ ଆବାହନ କରୁଛନ୍ତି ଯଜ୍ଞ ପାଇଁ। ଏହା ହେଉଛି ତାର ଅର୍ଥ। ସେ ଅଗ୍ନି ଦେବତା ହେଉଛନ୍ତି ସବୁ ପ୍ରକାର ମଙ୍ଗଳଦାତା, ସେ ହେଉଛନ୍ତି ପୁରୋହିତ, ସେ ଯଜ୍ଞ କାର୍ଯ୍ୟକୁ ଭଲ ଭାବରେ ସମ୍ପନ୍ନ କରନ୍ତି। ତେଣୁକରି ବୈଦିକ ଋଷି ଅଗ୍ନି ଦେବତାଙ୍କୁ ଆବାହନ କରୁଛନ୍ତି। ମଞ୍ଚରେ ଉପସ୍ଥିତ ଥିବା ବରେଣ୍ୟ ଅତିଥିମଣ୍ଡଳୀ, ସଭାରେ ଉପସ୍ଥିତ ଅଲଚିକି ଭାଷାର ବିଦ୍ୱାନ କବି କବୟିତ୍ରୀ, ମୋର ଶ୍ରଦ୍ଧେୟ ଛାତ୍ରଛାତ୍ରୀ, ଯେଉଁମାନେ ଆଜି ଏହି ସଭାକୁ ରୁଦ୍ଧିମନ୍ତ କରୁଛନ୍ତି। ହଠାତ୍ ପ୍ରିୟ ଶ୍ରୀରାମ ମୋତେ ଡାକିଲେ ଯେ, "ସାର୍, ଆସନ୍ତୁ ମିଟିଂ।" କ'ଣ କରିବି, ମୁଁ ତ କିଛି ବି ଜାଣେନି, ମୋତେ ମିଟିଂ ଡାକୁଛନ୍ତି। ଅବଶ୍ୟ ମୋର ବି ଆସିବାର ନଥିଲା, କାହିଁକିନା ଆମର ଇଂରାଜୀ ଅଧ୍ୟାପକ ଯେ ସତ୍ୟନାରାୟଣ ସାର୍, ସେ ତ ଆସିବାର ଥିଲା, ପ୍ରିନ୍ସିପାଲଙ୍କର ଆସିବାର ଥିଲା, କୌଣସି କାରଣବଶତଃ ସେମାନେ ଆସିପାରିନାହାନ୍ତି। ଅବଶ୍ୟ ସତ୍ୟନାରାୟଣ ସାର୍ ଆସିଥିଲେ, ସେ ଅଲଚିକି ଭାଷାରେ ବହୁତ ଭଲ ମାନେ କଥା କହି ଜାଣନ୍ତି। ତାଙ୍କ ଘରଟା ଯେହେତୁ ଭୁଆସୁଣୀ, ସେଥିରେ ସେ ପୁରା ଖୁବ୍ ଭଲ ଭାବରେ ଜାଣନ୍ତି, ସେ କଥା କହିପାରନ୍ତି। ତେଣୁ ସେ ଏଠି ମାନେ ଭଲ କଥା କହି ବୁଝେଇ ପାରିଥାନ୍ତେ, କଥା ହେଇପାରିଥାନ୍ତେ। ଯାହା ବି ହଉ, ସାର୍ଙ୍କ ଅସୁବିଧା, ସେ ଆସିପାରିନାହାନ୍ତି। ପ୍ରଥମେ ମୁଁ ପ୍ରଣାମ କରିବି ଅଲଚିକି ଭାଷାର ସ୍ରଷ୍ଟା ପୂଜ୍ୟ ଗୁରୁଦେବ ପଣ୍ଡିତ ରଘୁନାଥ ମୁର୍ମୁ ମହୋଦୟଙ୍କୁ, ଯାହାଙ୍କ ପାଇଁ ଆଜି ଆମ ଭାଷା ଏକ କଥିତ ଭାଷା ଥିଲା, ଗୋଟେ କଥିତ ଭାଷା ଥିଲା, କିନ୍ତୁ ଲିଖିତ ଭାଷାରେ ରୂପାନ୍ତରିତ ହୋଇପାରିଛି ଯେଉଁ ପଣ୍ଡିତ ମହାଶୟଙ୍କ ପାଇଁ, ଯିଏ ଅଲଚିକି ଭାଷାର ଅକ୍ଷରକୁ ସୃଷ୍ଟି କରିଥିଲେ, ସେହି ପୂଜ୍ୟଙ୍କ ଚରଣ କମଳରେ ଅନନ୍ତ କୋଟି ଦଣ୍ଡ। ଆଜି ମୟୂରଭଞ୍ଜ ମାଟି ସେହି ବିଜ୍ଞ ମହାଶୟଙ୍କ ପାଇଁ ମଧ୍ୟ ଗର୍ବ ଅନୁଭବ କରୁଛି। ସରକାର ମଧ୍ୟ ଯାହାଙ୍କ ନାମରେ ଆଜି ମୟୂରଭଞ୍ଜ ମାଟିରେ ଏକ ଚିକିତ୍ସା ମହାବିଦ୍ୟାଳୟ ପ୍ରତିଷ୍ଠା କରିଛନ୍ତି, ପଣ୍ଡିତ ରଘୁନାଥ ମୁର୍ମୁ ଭେଷଜ ଚିକିତ୍ସା ମହାବିଦ୍ୟାଳୟ। ତେଣୁ ସେହି ପୂଜ୍ୟ ଗୁରୁଦେବଙ୍କୁ ଶତ ଶତ ନମନ। ସାର୍ ମତେ କହିଲେ ଯେ କିଭଳି ଭାବରେ ଭାଷାର ଉନ୍ନତି ହେବ। ଶୁଣୁଥିଲି, କିଛି କିଛି ବୁଝିପାରୁଛି, ପଦେ ପଦେ କେତେବେଳେ କ'ଣ ବୁଝିପାରୁଛି। ମୁଖ୍ୟ କଥା ହେଲା, ଆମ ଗୋଟେ ଭାଷା ରହିଛି, ବୁଦ୍ଧିମତ୍ତା ଭାଷା ରହିଛି, ସାଧାରଣ ଭାଷା ନୁହଁ। ମୁଁ କହିବିନି ସାଧାରଣ ଭାଷା, ଓଡ଼ିଆ ଯେମିତି ଭାବରେ ଆମର ମାତୃଭାଷା, ଅଲଚିକି ଭାଷା ମଧ୍ୟ ଆମର ଏକ ମାତୃଭାଷା। ତାର ଲିପି ସୃଷ୍ଟି ହେବା ପାଖରୁ ଆମେ ତାକୁ ଲିଖିତ ଭାଷା ଭାବରେ ପ୍ରୟୋଗ କରୁ। ବର୍ତ୍ତମାନ ସରକାର ମଧ୍ୟ ପିଲାମାନଙ୍କୁ ପଢ଼ାଇବା ପାଇଁ ମାତୃଭାଷାକୁ ଏକ ମୁଖ୍ୟ ମାଧ୍ୟମ ଭାବେ ଗ୍ରହଣ କରିଛନ୍ତି। ପିଲାମାନେ ଯଦି ମାତୃଭାଷାରେ ପାଠ ପଢ଼ିବେ, ସେ ଭାଷାରେ ସେମାନେ ପାଠଟାକୁ ଶୀଘ୍ର ଗ୍ରହଣ କରିପାରିବେ। ତେଣୁ ଆମର ମୟୂରଭଞ୍ଜରେ, କେନ୍ଦୁଝରରେ, ବାଲେଶ୍ୱର ନୀଳଗିରି ଅଞ୍ଚଳରେ, ଏସବୁ ଅଞ୍ଚଳମାନଙ୍କରେ ଯେଉଁଠି ଅଲଚିକି ଭାଷା ବହୁଳତା ଲୋକ ବସବାସ କରୁଛନ୍ତି, ସେସବୁ ଅଞ୍ଚଳ ପାଇଁ ଅଲଚିକି ଶିକ୍ଷକ ମଧ୍ୟ କେତେକ ସ୍ଥାନରେ ଦିଆହେଇଛି, ପୂର୍ଣ୍ଣ ମଧ୍ୟ ଦିଆହେଇପାରି ନାହିଁ, କେତେକ ସ୍ଥାନରେ ଅଲଚିକି ଶିକ୍ଷକ ଦିଆଯାଇଛି। ଶିକ୍ଷକମାନେ ନିଶ୍ଚିତ ଭାବରେ ଛାତ୍ରମାନଙ୍କୁ ମାତୃଭାଷା ମାଧ୍ୟମରେ ଓଡ଼ିଆ ଭାଷାର ଶିକ୍ଷଣ କଲେ ଏ ଐଚ୍ଛିକ ଭାଷାର ଆହୁରି ବୃଦ୍ଧିମନ୍ତ, ଆହୁରି ବଢ଼ିପାରିବ। କେମିତି? ମୁଁ ଯେମିତି କହୁଛି, ଧରାଯାଉ ଗୋଟେ ଉଦାହରଣ ଦେବି, ସାମାନ୍ୟ ଗୋଟେ ଉଦାହରଣ ଦେବି। ଯେତେବେଳେ ଜାତୀୟ ସଙ୍ଗୀତ ରଚନା କଲେ ଆମର, ସେ ବ୍ରିଟିଶର୍ସମାନଙ୍କ ପାଖରେ ସେ ଜାତୀୟ ସଙ୍ଗୀତକୁ ଉପସ୍ଥାପନ କରିଥିଲେ, ଯାହାଫଳରେ ଆଜି ଜାତୀୟ ସଙ୍ଗୀତ ସାରା ଭାରତବର୍ଷରେ ସ୍ଥାନ ଲାଭ କଲା। ସେହିପରି କ୍ଷେତ୍ରରେ ରାଧାନାଥ ରାୟ, ଜାଣିଥିବେ ସମସ୍ତେ ରାଧାନାଥ ରାୟଙ୍କୁ, ସେ ମଧ୍ୟ ଗୋଟେ ସଙ୍ଗୀତ ରଚନା କରିଥିଲେ। ସେ ସଙ୍ଗୀତର ନାମ ହେଉଛି ସର୍ବେଷାଂ ଜନନୀ ଭାରତୀ। ଏ ସଙ୍ଗୀତ ବର୍ତ୍ତମାନର ପ୍ରଚଳିତ ଜାତୀୟ ସଙ୍ଗୀତ ଅପେକ୍ଷା ବହୁଳ ଭାବରେ, ବହୁ ଅଧିକ ଭାବରେ ଶ୍ରେୟସ୍କର ହେବା କଥା, କିନ୍ତୁ ପ୍ରଚାର ପ୍ରସାର ଅଭାବରେ, ଯେହେତୁ ରାଧାନାଥ ରାୟ ଜଣେ ଓଡ଼ିଆ ଲୋକ ଥିଲେ, ତେଣୁ ଏଇ ଓଡ଼ିଆ ଭାଷା ପ୍ରତି ବଙ୍ଗାଳୀ ଲୋକଙ୍କର ଗୋଟେ ଘୃଣାଭାବ ଥିଲା। ଓଡ଼ିଆ একটা ସ୍ୱତନ୍ତ୍ର ଭାଷା ନୁହେଁ କହିକି ସେମାନେ ଘୃଣା କରୁଥିଲେ ଓଡ଼ିଆ ଭାଷା। ଓଡ଼ିଶା ଗୋଟେ ସ୍ୱତନ୍ତ୍ର ପ୍ରଦେଶ ହେବାକୁ ଦେଉନଥିଲେ ସେମାନେ। ଯାହାଫଳରେ ରାଧାନାଥ ରାୟଙ୍କର ସଙ୍ଗୀତଟି ସୁଦୂର ପ୍ରସାର ହେଇପାରିଲା ନାହିଁ ଏବଂ ତାହା ଜାତୀୟ ସଙ୍ଗୀତ ମାନ୍ୟତା ପାଇବାର ଅଧିକାର ରଖିଥିଲେ ମଧ୍ୟ ତାହା ଜାତୀୟ ସଙ୍ଗୀତ ସ୍ଥାନ ପାଇପାରିଲା ନାହିଁ। ଠିକ୍ ସେମିତି ମୁଁ କହିବା ଅର୍ଥ ହେଉଛି, ଠିକ୍ ସେମିତି ଭାବରେ ଆମ ଭାଷା ଯେଉଁ ଐଚ୍ଛିକ ଭାଷା ଆମେ କଥା ହେଉଛୁ, ଏହାକୁ କିଭଳି ଭାବରେ ବଢ଼ାଯାଇପାରିବ ନା, ବର୍ତ୍ତମାନ ତ ଇଣ୍ଟରନେଟ୍ ଯୁଗ ହେଇଯାଉଛି। ଏ ଇଣ୍ଟରନେଟ୍ ଯୁଗରେ ଆମେ କ'ଣ କରିବା? ଆମ ଭାଷା ସାହିତ୍ୟକୁ ସୃଷ୍ଟି କରିବା, ନୂଆ ନୂଆ ସାହିତ୍ୟ ସୃଷ୍ଟି କରିବା ଏବଂ ସେଇ ଯେଉଁ ସାହିତ୍ୟକୁ ସୃଷ୍ଟି କରିବା, ଆମେ ତାକୁ ଟ୍ରାନ୍ସଲେଟ୍ କରିବା, ଆମେ ତାକୁ ଅନୁବାଦିତ କରିବା ଏବଂ ଅନୁବାଦ କରି କରି ତାକୁ ଆମେ ମିଡିଆରେ ଛାଡ଼ି ପାରିବା, ତାକୁ ଆମେ ବହି ପ୍ରିଣ୍ଟ ମିଡିଆ ବି କରିପାରିବା, ବହି ଭାବରେ ପ୍ରିଣ୍ଟ କରିବା ଏବଂ ସେଥିରେ ଓଡ଼ିଆ, ଇଂରାଜୀ, ଇଂରାଜୀ ମଧ୍ୟ ଭେରି ମଚ୍ ଇମ୍ପୋର୍ଟାଣ୍ଟ। ଖାଲି ଓଡ଼ିଆ କରିଦେଲେ ଆମର ଓଡ଼ିଶା ଭିତରେ ସୀମିତ ରହିବ। କିନ୍ତୁ ତାକୁ ଯଦି ଆମେ ଇଂରାଜୀରେ ଟ୍ରାନ୍ସଲେସନ୍ କରିଦେଇପାରିବା, ତାହେଲେ ଆମର ଅଲଚିକି ଭାଷାଭାଷୀ ଅଞ୍ଚଳ ଝାଡ଼ଖଣ୍ଡ ରହିଛି ବା ଅନ୍ୟାନ୍ୟ ଅଞ୍ଚଳ ସବୁ ରହିଛି, ସେଠି ମଧ୍ୟ ଆମ ଭାଷା, ଆମ ସାହିତ୍ୟ ସବୁ ଲୋକମାନଙ୍କ ପାଖରେ ପହଞ୍ଚିବ। ତେଣୁ ବହୁତ ଆବଶ୍ୟକ ହେଉଛି ବର୍ତ୍ତମାନ ଆମ ଭାଷାକୁ ପ୍ରଚାର ପ୍ରସାର କରିବା ଏବଂ ପ୍ରଚାର ପ୍ରସାର କରିବାର ମାଧ୍ୟମ ଗୋଟେ ହେଉଛି, ସେ ହେଉଛି ଅନ୍ୟ ଭାଷାରେ, ଯେମିତି ହିନ୍ଦୀ ଭାଷା ହଉ ବା ଇଂରାଜୀ ଭାଷା ହଉ ବା ଓଡ଼ିଆ ଭାଷା ହଉ, ତାକୁ ରୂପାନ୍ତରିତ କରିପାରିବା ଏବଂ ଲୋକମାନଙ୍କ ପାଖରେ ପହଞ୍ଚାଇ ପାରିବା। ଆଉ ଆମ ଭାଷାଟା ଯୋଉ କାବ୍ୟ କବିତା ଯାହା ବି କିଛି ଆମେ ରଚନା କରିବା, ସେଟା ହୃଦୟକୁ ଛୁଇଁବା ଭଳିଆ ହେବା ଦରକାର, ମଣିଷର ହୃଦୟକୁ ଛୁଇଁବା ଦରକାର। ତେବେ ଯାଇ ଲୋକ ତାକୁ ସହଜରେ ଗ୍ରହଣ କରିବେ। ଯଦି ଆମ ଭାଷା, ଆମ ସାହିତ୍ୟ, ଆମ ସମାଜକୁ ଛୁଇଁବନି, ମଣିଷର ହୃଦୟକୁ ଛୁଇଁବ ନାହିଁ, ତାହେଲେ ସେ ସାହିତ୍ୟ ସୃଷ୍ଟି ହେଇପାରିବନି, ସେ ସାହିତ୍ୟ ରୁଦ୍ଧିମନ୍ତ ହେଇପାରିବ ନାହିଁ। ତେଣୁ ସାହିତ୍ୟକୁ ରୁଦ୍ଧିମନ୍ତ କରିବା ପାଇଁ ହେଲେ ଆମର ସଂସ୍କୃତି, ଆମର ଚଳଣି, ୟାକୁ ମଧ୍ୟ ତା ଭିତରେ ଭର୍ତ୍ତି କରିବାକୁ ପଡ଼ିବ, ଯାହାଫଳରେ ଆମ ସାହିତ୍ୟର ଅଭିବୃଦ୍ଧି ଘଟିବ। ମୁଁ ବହୁତ ଦିନ ତଳେ ଆମ କଲେଜର ମ୍ୟାଗାଜିନ୍ର ଏଡିଟର ଥିଲି। ସେ ସମୟରେ ଶ୍ରୀରାମ ଏଠି ପଢ଼ୁଥିଲେ। ତ ପିଲାମାନେ ଦିଅନ୍ତି, ଅଲଚିକିର ଲେଖାମାନ ସବୁ ଦିଅନ୍ତି, ସବୁ ଟିକ ଟିକ ଅକ୍ଷର ବି ପଢ଼ି ବି ଜାଣେନି, ବୁଝି ପାରେନି। ଶ୍ରୀରାମ କ'ଣ କରିବେ, ଜବାବ ଦେଇଛନ୍ତି, ଟିକେ ତାକୁ କରେକ୍ସନ୍ କରିଦିଅ ଟିକେ, ହେଲେ ହେଉଛି ଆମେ ଦେବା ମ୍ୟାଗାଜିନ୍ ପାଇଁ। ବହୁତ ସାହାଯ୍ୟ କରିଛି, ଧନ୍ୟବାଦ କହିବି ଶ୍ରୀରାମକୁ। ସେ ସମୟରେ ବହୁତ ସାହାଯ୍ୟ କରିବା ଫଳରେ ମୁଁ ମ୍ୟାଗାଜିନ୍ରେ ଅଲଚିକି ଲାଙ୍ଗୁଏଜ ଆମ କଲେଜରେ ଦେଇଥିଲି ଏବଂ ପିଲାମାନଙ୍କୁ। ତେଣୁ ଆଜି ମଧ୍ୟ ସେଇଭଳି ଏକ ସମୟ ଆସିଛି। ଆମ ପିଲାମାନେ ଏ କଲେଜରେ +2 କଥା କହିପାରିବିନି, +2 ରହିଛି କି ନାହିଁ, ଏମ୍ଆଇଏଲ୍ ଭାବରେ ଅଛି, କିନ୍ତୁ +3ରେ ଏମ୍ଆଇଏଲ୍ ରଖିପାରିବେ ଚାହିଁଲେ ପିଲାମାନେ, ଅଲଚିକି ଲାଙ୍ଗୁଏଜକୁ ଏମ୍ଆଇଏଲ୍ ଭାବରେ ରଖିପାରିବେ ଏବଂ ତା ଦେହରେ ଅଧ୍ୟୟନ ଅଧ୍ୟାପନ ମଧ୍ୟ କରିପାରିବେ। ସେଥିପାଇଁ ଗୋଟେ ଆତ୍ମୀୟତା ଦରକାର, ଭାଷାକୁ ଭଲ ପାଇବା ଦରକାର। ଯେମିତି ମଧୁବାବୁ କହିଛନ୍ତି, ମାତୃଭୂମି ମାତୃଭାଷାରେ ମମତା ଯା ହୃଦେ ଜନମି ନାହିଁ, ତାକୁ ଯଦି ଜ୍ଞାନୀ ଗଣରେ ଗରିମା, ଅଜ୍ଞାନ ରହିବେ କାହିଁ? ତେବେ ଆମ ଭାଷା ପ୍ରତି ଆତ୍ମୀୟତା ଭାବ ରହିବା ଦରକାର। ଆତ୍ମୀୟତା ରହିଲେ ସେଥିରୁ ଯୋଉ ସାହିତ୍ୟ ସୃଷ୍ଟି ହେବ, ସେ ସାହିତ୍ୟ ହେଉଛି ସର୍ବଜନଗ୍ରାହୀ ସାହିତ୍ୟ ସୃଷ୍ଟି। ଯଦି ଆତ୍ମୀୟତା ନଥିବ, ଗୋଟେ କୃତ୍ରିମ ଉପାୟରେ ଲେଖା ହେବ। ସେମିତି ଯଦି କହିବା ଆମେ ଯେ ସଂସ୍କୃତ ପିଲାମାନେ ପଢ଼ୁନାହାନ୍ତି ବା ଇଂରାଜୀ ପିଲାମାନେ ପଢ଼ୁନାହାନ୍ତି, ଇଂରାଜୀ ପିଲାମାନେ ପଢ଼ୁନାହାନ୍ତି, ତ କାରଣ କ'ଣ? ନା ବର୍ତ୍ତମାନ ସଂସ୍କୃତ କାହାରି ମାତୃଭାଷା ନାହିଁ କିମ୍ବା ଇଂରାଜୀ ମଧ୍ୟ କାହାରି ମାତୃଭାଷା ନାହିଁ। ଯାହା ବି ଲେଖା ହେଉଛି, ଯାହା ବି ପଢ଼ା ହେଉଛି, କ'ଣ ନା ଗୋଟେ କୃତ୍ରିମ ଉପାୟରେ, ଗୋଟେ ଜବରଦସ୍ତ ପିଲାମାନଙ୍କ ଉପରେ ଲଦି ଦିଆହେଉଛି। ଫଳରେ ପିଲାମାନଙ୍କର ହୃଦୟରୁ ସେ ଭାଷାକୁ ଅଧ୍ୟୟନ କରିବାର ଭାବ ସୃଷ୍ଟି ହେଉଛି। ଯେହେତୁ ହୃଦୟରୁ ସେ ଭାଷାକୁ ସୃଷ୍ଟି କରିବାର ଭାବ ସୃଷ୍ଟି ହେଉନାହିଁ, ତେଣୁ ସେ ଭାଷାର ମାନେ ବୃଦ୍ଧିମନ୍ତ ହେଇପାରୁ ନାହିଁ, ସେ ଭାଷା ବଢ଼ିବ। ତେଣୁ ଆମ ଭାଷା ଓ ସାହିତ୍ୟକୁ ଆମେ ଭଲ ପାଇବା କୋଉଠୁ? ନା ଆମ ହୃଦୟରୁ ଭଲ ପାଇବା। ହୃଦୟରୁ ଯେତେବେଳେ ଆମେ ଭଲ ପାଇବା, ସେଦିନ ହିଁ ଆମ ଭାଷା, ଆମ ସାହିତ୍ୟର ଉନ୍ନତି ନିଶ୍ଚିତ ଭାବରେ ଘଟିବ, ଏଥିରେ ସନ୍ଦେହ କିଛି ନାହିଁ। ତେଣୁ ବର୍ତ୍ତମାନ ମୁଁ ଏତିକିରେ ମୋର ବକ୍ତବ୍ୟ ସମାପନ କରୁଛି ଏବଂ ପୁଣି କ୍ଷମା ମାଗି ନେଉଛି ଯେ ଅନେକ ବିଦ୍ୱାନ ମଣ୍ଡଳୀ ଏଠି ଅଛନ୍ତି, ଭାଷା କହିଛନ୍ତି, କିଛି କିଛି ବି ଜାଣେ ନାହିଁ ସେ ଭାଷା ବିଷୟରେ, କିଛି ବି କହିପାରିଲେନି। ତେଣୁ ସମସ୍ତଙ୍କ ପାଖରେ ହାତ ଯୋଡ଼ି କ୍ଷମା ମାଗି କିଛି କହିପାରିଲିନି। ତେଣୁ ରହୁଛି, ବନ୍ଦେ ମାତରମ୍, ବନ୍ଦେ ଉତ୍କଳ।